ଆଚ୍ଛା, ଆଚ୍ଛା। ହେଲେ ଗୋମାତାର ମଳମୂତ୍ର କାହିଁକି ପବିତ୍ର ହୁଏ? ଇଟା ଗୁଟେ ତାର ମାନେ କହିଛନ୍। ବୋଲେ ଖର୍ସି ଏତେ ଜୀବଜନ୍ତୁ ଥିଲେ, ଅଛନ୍ କି ନାଇଁ ନ? ହଁ, ହଁ। ଏତେ ଜୀବଜନ୍ତୁ ଅଛନ୍, ହେଲେ ଗୋମାତାର ଖର୍ସି ଆର୍ ତାର ମଳମୂତ୍ର, ମୂତ୍ରକେ କାଁ ହେଲା ଯେ ପବିତ୍ର ହେଲା ଗୋମାତାର? ଆର୍ ମଜୁର ଚନ୍ଦ୍ରିକା ପଚରେଇଛନ୍, ସମୁଦ୍ରର ପାଏନ୍ କେନ୍ତା ନୁନ୍ ହେଲା ବୋଲଛନ୍। ଓଏ ହୋଏ। ଯାହା ଯେନ୍ତେ ମୁଇଁ କହେମି, ହରବର ନି, ହରବର ନି ବୋଲେ। ତ ତେଣୁ ହେଲେ ଆଜ୍ଞାକର ସମୁଦ୍ର ପାନି କେନ୍ତା ନୁନ୍ ହେଲା ଯେ ସେଟା ଟିକେ କହିଦଉନ୍। ହଁ, ହଁ। ଆଜ୍ଞା ନି କହ। ହଁ। ଆଜ୍ଞା ଯାହା ପଚାରିଲ ମତେ ମନ ଦେଇ ଶୁଣ ହୋ। ସୁଜ୍ଞଜନ ପୁରାଣରେ, ପୁରାଣରେ। ଏତେ ମିଠା ପାଏନ୍ ସମୁଦ୍ର ପାଏନ୍ କାଁ ହେଲେ ତାର ମାନେ ନୁନ୍ ହେଲା? ଆରେ ଯାହା ପଚାରିଲ ମତେ ମନ ଦେଇ ଶୁଣ ହୋ, ପୁରାଣରେ, ପୁରାଣରେ, ପୁରାଣରେ। ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟରେ, ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟରେ, ପୁରାଣରେ, ପୁରାଣରେ, ପୁରାଣରେ। ଦିନେ କାଣା ହେଇଥିଲା ଜାନଛୁ କାଁ? କାଣା ହେଇଛେ? ଆଜ୍ଞା, ଏକ ଦିନେ ସମୁଦ୍ର ଯାନ ଏ ଦେଖ ପାର୍ବତୀକେ ଯେ ପର। ଦିନେ କାଣା ହେଇଛେ? ସମୁଦ୍ର ଦିନେ ଯେ କରି କାହାକେ କହେଲେ? ପାର୍ବତୀକେ କହୁଛନ୍। ଆଚ୍ଛା, ଆଚ୍ଛା। ବାବୁରେ, ଆଗୋ ପାର୍ବତୀ ଗୋ ସମୁଦ୍ର ଯାନ, ମୋର ସଙ୍ଗେ କର ବିହାର ହୋ, ମୋର ସଙ୍ଗେ କର ବିହାର। ତେଣୁ କରି ପାର୍ବତୀ କହିଲେ ବଚନ, ତେଣୁ ପାର୍ବତୀ ଯେ କହିଲେ ବଚନରେ, କହିଲେ ବଚନ। ଆରେ ଏ କଥା ନୁହଇ ଆନ ପୁରାଣରେ, ପୁରାଣରେ, ପୁରାଣରେ। କାଣା ହେଲା? ସମୁଦ୍ର ଯାଇକରି କହିଲେ ପାର୍ବତୀକେ, କାଁ ବୋଲି କରି, ତମେ ହେ ଭୋଲାନାଥ ସାଙ୍ଗେ ଅଛ, ହେ ଶିବ ବାବା ସାଙ୍ଗେ ଅଛ, ହେଁ? ମୁଇଁ ତ ସମସ୍ତଙ୍କର ଲାଗି ମିଠା ଏ। ହଏ, ହଏ। ଆର୍ ମତେ ତାର ମାନେ, ମତେ ତମେ ବର କର, ମତେ ଭଲ ପାଅ, ମୋର୍ ସାଙ୍ଗେ ବିହାର କର ବୋଇଲେ। ବାସ୍, ବାସ୍। ତ ସେନ କାଁ ବୋଇଲେ ପାର୍ବତୀ ଜାନିଛ? ବାବୁରେ, ଇ ଯେନ୍ ତୋର ମିଠା ଗର୍ବ ରଖିଛୁ, ମିଠା ଅମୃତ କଥା କହୁଛୁ, ମିଠା ପାଏନ୍ ସମସ୍ତଙ୍କୁ ଚଲାବାର୍ ଲାଗି ତୁଇ ଦଉଛୁ, ହେଲେ ତୁଇ ମତେ ଏନ୍ତା କଥା କହିଦେଲୁ। ତୁଇ ମତେ ଇ କଥା କହେବୁ? ହେଲେ ଆଏଜ୍ ଦିନୁ ମୁଇଁ ତୋତେ ଅଭିଶାପ ଦଉଛେଁ। ଆଜ୍ଞା, ତହୁଁ ପାର୍ବତୀ ଶାପ ବିହିଲେ। ହେ ଦେଖ ନୁନିଆ ହୁଅ ବୋଇଲେ। ତେଣୁକରି ସେନ କାଣା ହେଲା ବାବୁରେ? ପାର୍ବତୀ ସେନ କାଣା କଲେ? ସେ, ହଏ, ହେଟା ଗୁଟେ କହୁଛେଁ ଯେ, ଶୁନ ନ ଟିକେ ଟିକେ କରି। ତ ତେଣୁକରି ବାବୁରେ, ହଁ, ହଁ। ସେ ଜାଗା ଠାନେ ତପସ୍ୟା କରି କରି କହିଛନ୍। ଆଚ୍ଛା, ଆଚ୍ଛା। ହେଲେ ସେନ କାଣା ହେଲା ବାବୁରେ? କାଣା ହେଇଛେ? ସେନ ପାର୍ବତୀ ଶାପ ଦେଲେ। ତ କାଣା ହେଇଛେ ଜାନିଛ? ହେଇଛେ। ଆଗୋ ପାର୍ବତୀ ଯେ ଶାପ ବିହିଲେ। ଆଚ୍ଛା। ନୁନିଆ ହୁଅ ବୋଇଲେ ହୋ, ନୁନିଆ ହୁଅ ବୋଇଲେ। ଆଜ୍ଞା ପାର୍ବତୀ ଦେଲେ ଶାପ୍ୟ। ଯାହା ଜାଣିଥିଲି ଆଜ୍ଞା ପାର୍ବତୀ ଯେ ଦେଲେ ଶାପ୍ୟ। ପୁରାଣରେ, ପୁରାଣରେ, ପୁରାଣରେ। ବାବୁରେ, ସେ ପାର୍ବତୀ ଶାପ୍ୟ ଦେବାରୁ ତାର ମାନେ କାଣା ହେଇଛେ? ସମୁଦ୍ର ନୁଣିଆ ହେଇଯାଇଛନ୍। ଆଚ୍ଛା, ଆଚ୍ଛା। ବାବୁରେ, ତାହେଲେ ଗୁଟେ କଥା ପିଲା, ହେ ନବରଙ୍ଗିଆ ନଟବର। क्या बात! ହେ ମୁଇଁ ତ ଘନ କାଲିଆ, ମୁଇଁ ତ ବାଙ୍କ ଚୁଲିଆ ହୋ ନବରଙ୍ଗିଆ ନଟବର। ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା ହୋ, ଦେବକୀ ବୋଲୁଛେ ମୋର ପିଲା। ହେଲେ ଇ ପିଲା କାଁ ବୋଲଛେ? ବାବୁ କାଁ ବୋଲଛେ? ଏ ହେଲେ ମୁଇଁ ରାଧା ରସିଆ, ହେଲେ ମୁଇଁ ରାଧା ରସିଆ ହୋ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ବାଙ୍କ ଚୁଲିଆ ହୋ ନବରଙ୍ଗିଆ ନଟବର। ଏକ୍ଚୁଆଲି ଆଜ୍ଞା ଶୁନୁଛନ୍, ହେଲା, କେନ୍ତା ସର୍ଟକଟ କରି ପ୍ରଶ୍ନ ପଚରା ହେଇଯାର, ସର୍ଟକଟ କରି କେନ୍ତା କହିଦେଲ ବୋଲଛନ୍। ତେଣୁକରି ବାବୁରେ, ହଁ, ହଁ, ହଁ। ହେଟା ମଧୁର ଲାଗି ଗର୍ବ କରିଥିଲେ ବୋଲିକରି ପାର୍ବତୀ ଅଭିଶାପ୍ୟ ଦେଇଥିଲେ। ଆଚ୍ଛା, ଆଚ୍ଛା। ତ ତେଣୁକରି କାଣା ହେଇଛେ ଜାନଛୁ କାଁ? ଇଟା ପ୍ରଭାସ ଯଜ୍ଞର କଥା। ସେ ସମୟରେ କାଣା ବୋଲଛନ୍? କାଣା ହେଇଛେ? ଦେବକୀ ବୋଲଛେ କୃଷ୍ଣକେ ମୋର ପିଲା ଏବଂ ଯଶୋଦା ବି ବୋଲଛେ କୃଷ୍ଣକେ ମୋର ପିଲା। ଦୁଇ ଜଣ ଘିଚା ଟନା ହଉଛନ୍। ଦୁଇ ଜଣ ମାର୍ ଲାଗୁଛନ୍। ହଁ। ଯେତେବେଳେ ମାର୍ ଲାଗୁଛନ୍, ହଁ, ହଁ। ଆରେ ପ୍ରଭାସ ତୀର୍ଥରେ ଦେବକୀ ବଏଲା ମୋର ପିଲା କଲା କାହ୍ନ। ଯଶୋଦା ବୋଲୁଛେ ମୋର ପିଲାକେ କିଏ ନେବ ମୋର ଠାନ। ଡରୁଛେ ଆର୍ କାହିଁ। ତ ତେଣୁକରି ବାବୁରେ, ସେ ସୌମ୍ୟା ଭଉଣୀ ଆସିକରି କିଛି ଗୁଟେ ଭାରତ ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ମଙ୍ଗଳ କରୁ, ବୋଲ ଆନନ୍ଦ ବାହାର। 120 ବର୍ଷ ଆସ ବୋଲ ଆନନ୍ଦ ବାହାର। ତାଙ୍କର ସହ ପରିବାର ଖୁସ ରହୁ ବୋଲ ଆନନ୍ଦ ବାହାର। ଆର୍ ବଡ଼ ହେଲେ ଚାକିରିଟେ କରୁ ବୋଲ ଆନନ୍ଦ ବାହାର। ଆଏ କି ନି କହ? ତ ତେଣୁକରି ବାବୁରେ, ପ୍ରଭାସ ଯଜ୍ଞରେ କାଣା ହେଇଛେ ଜାଣିଛ? ପ୍ରଭାସ ଯଜ୍ଞର କଥା ଏଇଟା ବାବୁ। ଇଟା ଗୋପ ବୃନ୍ଦାବନ ଲୋକ ଅଛନ୍, ହଁ, ହଁ। ସମସ୍ତେ ଅଛନ୍। ଆଚ୍ଛା, ଆଚ୍ଛା। କେନ୍ତା ହେଇଛେ? ଆରେ ପ୍ରଭାସ ତୀର୍ଥରେ ଦେବକୀ ବଏଲା ମୋର ପିଲା କଲା କାହ୍ନ। ଯଶୋଦା ବୋଲୁଛେ ମୋର ପିଲାକେ କିଏ ନେବ ମୋର ଠାନ। ଇ ସବ୍ୟାକେ ନାରଦ ଆଏଲେ, ଇ ସବ୍ୟାକେ ନାରଦ ଆଏଲେ, ଇ ସବ୍ୟାକେ ନାରଦ ଆଏଲେ। ଯେତେବେଲେ ନାରଦ ତ ପହଞ୍ଚି ଯାଇଛନ୍, ସେ କେନ୍ତା ଲୁକ? ହେ ସେ ତ ବଡ଼ ଛଲିଆ, ସେ ତ ବଡ଼ ଛଲିଆ ହୋ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ବାଙ୍କ ଚୁଲିଆ ହୋ ନବରଙ୍ଗିଆ ନଟବର। ତ ତେଣୁକରି ବାବୁରେ, ଶୁନ୍ ତ ପିଲା, ତ ସେନ କାଣା ହେଇଛେ? ନାରଦ ଯେତେବେଲେ ପହଞ୍ଚି ଆସିଛନ୍, ନାରଦ ବଏଲେ ଦେବକୀ ଏବଂ ଯଶୋଦାକେ କହୁଛନ୍, ତମେ ଦୁହି ଜଣ ମାର୍ ନି ଲାଗ, ଏକ୍ଚୁଆଲି କାହାର କୃଷ୍ଣ କାହାର ପିଲା ଏ ଜନା ପଡ଼ବା ବଏଲେ। ବାସ୍, ବାସ୍। ଦେବକୀକେ ବି କହେଲେ, ହଁ। ଏବଂ ଯଶୋଦାକେ ବି କହେଲେ। କାଁ ବୋଲଛନ୍? କାଁ ବୋଲି କହେଲେ? ହଁ। ଆରେ ନାରଦ ବଏଲେ ମୋର୍ କଥା ମାନି ଦୁରିଆ ଦୁରିଆ ରୁହ। ଦୁରିଆନୁ ଯେ କ୍ଷୀର୍ ଖୁଆବା ସେ ହେବା ତାର ପୁଅ। ବଏଲେ ମୋର୍ କଥା ମାନି ଦୁରିଆ ଦୁରିଆ ରୁହ। ଦୁରିଆନୁ ଯେ କ୍ଷୀର୍ ଖୁଆବା ସେ ହେବା ତାର ପୁଅ। ନାରଦ ସେନ କାଁ ବଏଲେ? ଦୁରିଆ ଦୁରିଆ ରୁହ, କୃଷ୍ଣକେ ମଝି ରଖିଦିଅ। ତମେ ଦୁଇ ଜଣ ଦୁରିଆ ଦୁରିଆ ରହ। ଇନ କୃଷ୍ଣକେ ଠିଆଡ଼ କରିଦିଅ। 12 ହାତର ଦୁରିଆରେ ରହ, ସେ ବି 12 ହାତର। ସେ ବି 12 ହାତର ଦୁରିଆ ରହ। ଆଚ୍ଛା, ଆଚ୍ଛା। ଆର୍ ସେ ବି ଦୁରିଆ ରହ। ଆର୍ ଦୁରିଆରୁ ଯଦି, ହଁ, ଯେ ନିଜ ସ୍ତନରୁ କୃଷ୍ଣକୁ କ୍ଷୀର ଖୁଆଇ ପାରବା। ଯେ କ୍ଷୀର୍ ଖୁଆଇ ପାରବା, ଆଚ୍ଛା, ଆଚ୍ଛା। ସେଟା ହିଁ କୃଷ୍ଣ ତାର ପିଲା ହେ ବଏଲେ। ଓଏ ହୋଏ। ତ ସେନ ଦେବକୀ କାଁ ବୋଲଛନ୍? କାଁ ବୋଲଛନ୍? ବାବୁରେ, ଆରେ ଯଶୋଦା, ହଁ, ମୁଇଁ ଜନମ କରିଛେଁ, ମୁଇଁ ପହେଲା କ୍ଷୀର୍ ଖୁଆମି। ଆଚ୍ଛା। ତୋର୍ ଠାନେ ରଖଲି ଯେ ମୁରୁଖ କରିଦେଲୁ, ଗାଏ ଚରେ କଲୁ ମୋର୍ ପୁଅକେ। ଯା, ମୁଇଁ ମୋର୍ ପୁଅ ହେବୁ। ଦୁହି ଜଣ ଗାଲି ଲାଗୁଛନ୍। ହେଲେ ଯଶୋଦା କାଁ ବୋଲଛନ୍? କାଁ ବୋଲଛନ୍? ଆରେ ତୁଇ ଜନମ କରିଦେଲୁ ଯେ କାଁ ହେଲା? ତୁଇ ଜନମ କଲୁ ଯେ କାଁ ହେଲା? ହେଲେ କାଣା ହେଇଛେ? ତୁଇ ତ ଜନମ କରିଦେଲୁ, ମୁଇଁ ତ ଲାଲନ ପାଲନ କରି ଏତେ ଦିନ ପୋଷିଛେଁ। ତୁଇ ମୋର୍ ସେ କଥା କେନ୍ତା ଭୁଲି ଗଲୁ? ନାରଦ ବୋଲଛନ୍। ହଁ। ଯେ ତମେ ଦୁଇ ଜଣ ଦୁରିଆ ଦୁରିଆ ରହ। ଦୁରିଆ ଦୁରିଆ ରହ। ବେଲେ। ଆର୍ କ୍ଷୀର୍ ଖୁଆଇ ଦେଖ ବୋଲଛନ୍। ଆଚ୍ଛା, ଆଚ୍ଛା। ତ ସେ ସେନ୍କେ କାଣା ହେଲା? କାଣା ହେଇଛେ? ଆରେ ଦେବକୀ ଖୁଆଲା କ୍ଷୀର୍ ନେଇ ଗଲା, ମୋର୍ ପିଲା ବୋଲି କେତେ କହୁଥିଲା, ମୋର୍ ପିଲା ବୋଲି କେତେ କହୁଥିଲା। ଦେବକୀ ଖୁଆଲା କ୍ଷୀର୍ ନେଇ ଗଲା, ମୋର୍ ପିଲା ବୋଲି କେତେ କହୁଥିଲା, ମୋର୍ ପିଲା ବୋଲି କେତେ କହୁଥିଲା। କ୍ଷୀର୍ ଖୁଆଲେ ଆର୍ ଗଲା କେଁ? ହେ ତାକେ ହେଲା ଅରୁଆ, ତାକେ ହେଲା ଅରୁଆ ରେ ନବ ରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ବାଙ୍କ ଚଲିଆ ହୋ ନବ ରଙ୍ଗିଆ ନଟବର। ବାବୁରେ, ଯେତେବେଲେ ଦେବକୀ କ୍ଷୀର୍ ନେ ଖୁଆଇ ପାରଲେ, ସେଇ ସମୟରେ କାଣା ହେଇଛେ? ସେନ ଯଶୋଦା ମନେ ମନେ ଚିନ୍ତା କରିଛନ୍। କାଁ ବୋଲି କରି, ଆରେ ଯେ ତ ଜନମ କରିଥିଲା ସେ କ୍ଷୀର୍ ନେ ଖୁଆଇ ପାରଲା, ଆର୍ ମୁଇଁ ଖୁଆଇ ପାରମି? ଆରେ ରହି ଦଇ କରି ଯଶୋଦା କାନ୍ଦୁଛେ, ମୋର୍ ପୁଅ ବୋଲୁଥିଲେ। ମୋର୍ କ୍ଷୀର୍ ହେଲେ ଇନୁ ଯିବା କାଏଲୋ ଘୋଷା ମୁଇଁ ହେଲି। ଯେତେବେଲେ ରହି ଦହି କରି କାନ୍ଦୁଛନ୍, ଆଜି ଗୋପ ବୃନ୍ଦାବନରେ ମୁଇଁ ତାର୍ ମାନେ ଲୁକ ହସା ହେଇକରି ଅଛେଁ ବଏଲେ। ତ କାଣା ହେଇଛେ ପିଲା? ଆରେ ସେନ ଭଗବାନ କହେଲେ, ମା ଗୋ, ତୋର୍ ଗର୍ଭରେ ମୁଇଁ ଖାଏମି, ତୋର୍ କ୍ଷୀର୍ ମୁଇଁ ଖାଏମି, ତୁଇ ମନେ ଚିନ୍ତା ନି କର ବଏଲେ। ହେ ହରି, ହେ ହରି, ମତେ ରକ୍ଷା କର ଯେତେବେଲେ ବୋଲଛନ୍, ଗର୍ବ ଗଞ୍ଜନ ହରି ଗର୍ବ ନ ସହନ୍ତି କାହାରି ବଏଲା। ଭଗବାନ ଯେନ୍ ଠାନେ ଗର୍ବ କରସନ୍, ସେନ ଭଗବାନ ଠାନେ ନି ରହନ୍। ହଏ, ହଏ। ତ ତେଣୁକରି ବାବୁରେ, ଆରେ ରହି ଦହି କରି ଯଶୋଦା କାନ୍ଦୁଛେ, ମୋର୍ ପିଲା ବୋଲୁଥିଲେ। ମୋର୍ କ୍ଷୀର୍ ହେଲା ଇନୁ ଯିବା କାଏଲୋ ଘୋଷା ମୁଇଁ ହେଲି। ପୁଅ ପୁଅ ବୋଲି ସ୍ତନ ପିଟି ଦେଲା, କ୍ଷୀର୍ ଯାଇ ଟୁଣେ ଉଛଲି ଗଲା ରେ, କ୍ଷୀର୍ ଯାଇ ଟୁଣେ ଉଛଲି ଗଲା। ପୁଅ ପୁଅ ବୋଲି ସ୍ତନ ପିଟି ଦେଲା, କ୍ଷୀର୍ ଯାଇ ଟୁଣେ ଉଛଲି ଗଲା ରେ, କ୍ଷୀର୍ ଯାଇ ଟୁଣେ ଉଛଲି ଗଲା। ସେ ମାକେ ହେ ବିପିନ ମାରେ ମୁଡ଼ିଆ, ବିପିନ ମାରେ ମୁଡ଼ିଆ ରେ ନବ ରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ବାଙ୍କ ଚଲିଆ ହୋ ନବ ରଙ୍ଗିଆ ନଟବର। ବାବୁରେ, ହରି ହେ ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ, ରସବତୀ ରାଧା ଆସେ ସପନେ ଗୋ କହିଲା ଚାଟୁ ବଚନ। ଆରେ ନିଦ୍ରାରୁ ଉଠିଣ ଦେଖିଲେ ମୋହନ ନାରାୟଣ ହୋ ନାରାୟଣ। ପାଖେ ନାହିଁ ମୋର ଜୀବନ ନାରାୟଣ ହେ। ତେଣୁକରି ବାବୁରେ, ହଁ, ହଁ। କାଣା ହେଇଛେ? ନନ୍ଦର ନନ୍ଦ ମନ୍ଦିରେ କୃଷ୍ଣ ଭଗବାନ ଆଜି ଗୁଟେ ସପନଟେ ଭେଟି ଦେଇଛନ୍। ସେ ସପନ ଦେଖଲା ବେଲେ ମୋର୍ ମନଟା ଠାବ।